ཡ་ཇུ་ལེ། ཏེ་ནེ་ད་ཡང་ང་ཏང་མདང་ནེ་ཙོགས་ས་ཏེ་ནེ་ཤེས་རབ་སྙིང་པོ་ཞུན་ཇུ་སྐྱོད་པ། ད་དེ་རིང་ང་ཏང་སྒོམ་ལམ་གྱི་སྐབས་སུ་ཏེ་ནེ་ཟབ་མོ་ཉམས་སུ་ལེན་སྟངས་ཏེ་དང་འབྲེལ་ལོ་ཐོག་ནེ་ཞུ་ཅེས་ནོག་ཇུ། སྐྱོད་པ་དང་ཏེ་ནེ་ང་ཏང་མཐོང་ལམ་གྱི་སྐབས་སུ་ཟབ་མོ་ཉམས་སུ་ལེན་སྟངས། ཏེ་ནེ་ཏེ་སྔོན་ལ་ཏེ་ནེ་ང་ཏང་ཚོགས་སྦྱོར་གྱི་སྐབས་སུ་ཟབ་མོ་ཉམས་སུ་ལེན་སྟངས་ཟེར་ཏེ་ཞུས་ཏེ་ན། སྐྱོད་པ་ང་ཏང་ཚོགས་སྦྱོར་གྱི་སྐབས་སུ་ཏེ་ནེ་ཟབ་མོ་བཞི་སྦྱོར་གྱི་སྒོ་ནེ་ཉམས་སུ་ལེན། གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལས་སྟོང་པ་ཉིད། སྟོང་པ་ཉིད་ལས་ཀྱང་མ་ཡིན་ནོ་ཟེར་ཏེ་ཟབ་མོ་བཞི་སྦྱོར། ཏེ་ནེ་ང་ཏང་མཐོང་ལམ་གྱི་སྐབས་སུ་ཏེ་ནེ་ང་ཏང་ཟབ་མོ་བརྒྱད་སྦྱོར་ཞུས་ཏེ་ང་ཏང་མདང་ཞུ་ཁན་ཙོགས་པ་ཏེ་ནེ་ཆོས་ཐམས་ཅད་སྟོང་པ་ཉིད་དེ། མཚན་ཉིད་མེད་པ། མ་སྐྱེས་པ། མ་འགགས་པ། དྲི་མ་མེད་པ། དྲི་མ་དང་བྲལ་བ། སྒྲིབ་པ་མེད་པ། དྲི་མ་དང་བྲལ་བ་མེད་པ་ཞུས་ཏེ་ད་ཏེ་མདང་ཞུས་ཚར་ཏེ་ཁོ་ཡི་གེ་གཉིས་སུ་ཡོང་དུ་བྲལ་བ་ཟེར་ཁན་དང་ཏེ་ནེ་བྲལ་བ་མེད་པ་ཟེར་ཏེ་ཏེ་ནེ་དྲི་མ་དང་བྲལ་བ། སྒྲིབ་པ་མེད་པ། གང་བ་མེད་པའོ་ཟེར་ཁན་ཙོགས་པ་ཏེ་ནེ་ང་ཏང་མཐོང་ལམ་གྱི་སྐབས་སུ་ཟབ་མོ་བརྒྱད་སྦྱོར་ཞུས་ཏེ། ཏེ་ནེ་ད་དེ་རིང་ང་ཏང་ཞུ་ཅེས་ནོག་ཇུ། སྒོམ་ལམ་གྱི་སྐབས་སུ་ཟབ་མོ་ཉམས་སུ་ལེན་སྟངས་པོ། སྒོམ་ལམ་གྱི་སྐབས་སུ་ཏེ་ནེ་ང་ཏང་ཟབ་མོ་ཉམས་སུ་ལེན་སྟངས་པོ། སྒོམ་ལམ་གྱི་སྐབས་སུ་ཟབ་མོ་ཏེ་ནེ་66དང་སྦྱར་བའི་ཐོག་ནེ་ཟེར། ཧ་ལེ། ཟབ་མོ་66ཞུ་ཅེས་དང་ད་ཏེ་ནེ་ཡོད་ནོག་ང་ཏང་སྟོང་པ་ཉིད་ལ་གཟུགས་མེད། ཚོར་བ་མེད། འདུ་ཤེས་མེད། འདུ་བྱེད་མེད། རྣམ་པར་ཤེས་པ་མེད། མིག་མེད། རྣ་བ་མེད། སྣ་མེད། ལྕེ་མེད། ལུས་མེད། ཡིད་མེད། གཟུགས་མེད། སྒྲ་མེད། དྲི་མེད། ད་ཏེ་ནེ་རྩིས་སི་ཁྱོངས་ཟེར་ན་ང་ཏང་ལམ་མེད། ཡེ་ཤེས་མེད། ཐོབ་པ་མེད། མ་ཐོབ་པ་ཡང་མེད་དོ་ཞུ་ཁན་ཙོགས་པ་ཟབ་མོ་ཏེ་ནེ་66ཡོད་ནོག་ལ། ཏེ་ནེ་ང་ཏང་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་ཟེར་ཏེ་ཡོད་ནོག། ཏེ་ནེ་ང་ཏང་དབང་པོ་ལྔ་ཡོད་ནོག། ཏེ་ནེ་ཙོགས་ས་ང་ལ་སྐྱེ་མཆེད་12ཡོད་ནོག། ཏེ་ནེ་ཙོགས་ས་ཏེ་ནེ་ང་ཏང་རྟེན་འབྲེལ་ཡན་ལག་12། ཏེ་ནེ་ང་ཏང་བདེན་པ་བཞི། འོ་ད་ཏེ་ཚང་མ་ཡོད་ནོག། ཏེ་ཚང་མ་སྡོམ་སེ་ཁྱོང་ཅིག་དང་ཉམ་པོ་ང་ཏང་66ཆ་ནོག། ཨ་ཟུག་ཙོགས་པ། ད་ས་ང་ཏང་ལམ་མེད། ཡེ་ཤེས་མེད། ཐོབ་པ་མེད། མ་ཐོབ་པ་ཡང་མེད་དོ་ཟེར་ཁན་ཙོགས་པ། སྐྱོད་པ་ཏེ་བོ་ཏེ་ནེ་ང་ཏང་ཟབ་མོ་66དང་འབྲེལ་བའི་ཐོག་ནེ་ཏེ་ནེ་ཟབ་མོ་66དང་སྦྱར་བའི་ཐོག་ནེ་ཨེ་ནེ་ཟབ་མོ་ཉམས་སུ་ལེན་སྟངས། མདོར་ན་སྟོང་པ་ཉིད་ཉམས་སུ་ལེན་སྟངས་ཞུ་ཟེར་ན། མདོར་ན་ད་ང་ཏང་ཨི་ཀ་ནེ་བརྗོད་བྱ་བོ་གཙོ་བོ་ཡོད་ན་མེད་ན་མདང་ནེ་ཞུ་ཁན་ཙོགས་པ་ད་ང་ཏང་གཙོ་བོ་གསུང་སྟངས་པོ་ད་ང་ཏང་རྟེན་པོ་ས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 ོ་མིག་རྣ་བ་སྣ་ལྕེ་ལུས་ཡིད་ཟེར་ཙོགས། ཏེ་ནེ་ང་ཏང་སྡུག་བསྔལ་བདེན་པ། ཀུན་འབྱུང་བདེན་པ། འགོག་པའི་བདེན་པ། ལམ་གྱི་བདེན་པ། ཏེ་སོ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 ་ཏེ་ནེ་གཏན་ལ་ཕབ་ས་བོ་ཟབ་མོ་གཏན་ལ་ཕབ་ས་ཕབ་སྟངས་ཏེ་ཏེ་སོ་སོ་མ་གཏོགས་སྤྱིར་བཏང་ཆོས་ཐམས་ཅད་ཀྱི་ཆོས་དབྱིངས་ཡང་ན་སྟོང་ཉིད་ལ་ཁྱད་པར་ཅང་མེད་ཀྱག་ལ། ཆོས་ཐམས་ཅད་ཀྱི་གནས་ལུགས་མཐར་ཐུག་ལ་ཁྱད་པར་ཅང་མེད་ཀྱག་དགག་བྱ། ཏེ་ནེ་ང་ཏང་རང་དབང་གིས་གྲུབ་པ་བཀག་ཙམ་གྱི་སྒོ་ནེ་ཏེ་ནེ་ང་ཏང་ཆོས་ཐམས་ཅད་ཀྱི་གནས་ལུགས་བོར་ར་ནོག། ཏེ་ཁོ་གནས་ལུགས་ཀ་ཅང་ཁྱད་པར་མེད་ཀྱག་ལ། སྐྱོད་ད་ང་ཏང་ཆོས་ཐམས་ཅད་དགག་བྱ་ཕུང་པོའི་སྟེང་ཡིན་ན་ཏེ་ནེ་ཀ་བ་ཡིན་འགྲོ། ཏེ་ནེ་ཕུང་པོའི་སྟེང་དང་ཀ་བ་སྟེང་དང་ཏེ་ནེ་ཙོགས་ས་ཀ་ཟུག་རྟེན་ཅིག་ཡིན་ན་ཏེ་ཚང་མའི་གནས་ལུགས་ཀ་ཅང་ཁྱད་པར་མེད་ཀྱག། ཡིན་ནའང་རྟེན་རྟོག་གཞི་ཆོས་ཅན་ལ་ཞུ་ནོག། ཏེ་ནེ་ང་ཏང་བརྟེན་པ་ཏེ་ལ་ཏེ་ནེ་སོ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 ་ཡོད་པ་སང་ཏེ་ནེ་ང་ཏང་ཨ་ཟུག་བོར་ར་ནོག། ཏེ་ནེ་ཙོགས་ས་ང་ཏང་ཆོས་ཀྱི་བདག་མེད་དང་གང་ཟག་གི་བདག་མེད་ཟེར་ཏེ་ཞུ་ནོག། ཏེ་གཉིས་པོའང་ཏེ་ནེ་ཁོ་སྟོང་གཞིའི་ངོས་ནེ་སོ་སོ་མ་གཏོགས་པའི་ཏེ་ནེ་རྟེན་བདག་མེད་ལ་ཁྱད་པར་མེད། བདག་མེད་གཉིས་ཀ་ཏེ་ནེ་རང་བཞིན་གྱིས་མ་གྲུབ་པ། མདོར་ན་རང་བཞིན་གྱིས་གྲུབ་པ། རང་ངོས་ནེ་གྲུབ་པ། མདོར་ན་རང་གི་མཚན་ཉིད་གྲུབ་པ་བཀག་ཙམ་ལ་ཁྱད་པར་མེད། ཏེ་ནེ་ང་ཏང་ད་ཆོས་ཀྱི་བདག་མེད་དང་གང་ཟག་གི་བདག་མེད་ཞུ་ཁན་པོ་ཁྱེར་ཏེ་ན་ཏེ་ནེ་ང་ཏང་རྟེན་རྟོག་གཞིའི་ངོས་ནེ་ཏེ་ནེ་ཁྱད་པར་བོར་ར་ནོག་ཞུས་ཏེ་ང་ཏང་དག་ས་དཔལ་ལྡན་ཟླ་བ་གྲགས་པས་ཏེ་ནེ་ང་ཏང་དབུ་མ་འཇུག་པའི་ནང་ལོགས་ཡིན་ན་ཏེ་ནེ་བདག་མེད་འདི་ནི་འགྲོ་བ་རྣམ་གྲོལ་ཞིང་། ཆོས་དང་གང་ཟག་དབྱེ་བས་རྣམ་གཉིས་སོ་གསུངས་ཏེ། ཏེ་ནེ་བདག་མེད་འདི་ནི་འགྲོ་བ་རྣམ་གྲོལ། ཆོས་དང་གང་ཟག་དབྱེ་བས་རྣམ་གཉིས་སོ། ཆོས་དང་གང་ཟག་གཉིས་ཡོད་པ་སང་དེའི་ངོས་ནེ་ཏེ་ནེ་བདག་མེད་གཉིས་ལ་ཁྱད་པར་དེ་འོ་ད་གང་ཟག་གི་བདག་མེད་ཆོས་ཀྱི་བདག་མེད་ཟེར་ཁན་པོ་ཏེ་ཟུག་ཞིག་ནོག་ཞུ་ནོག། ཏེ་ནེ་མདོར་ན་ཏེ་དང་འབྲེལ་ལོ་ཐོག་ནེ་ཏེ་ནེ་སྔོན་བྱོན་གྱི་སྐྱེས་བུ་དམ་པ་ཚང་མས་ཏེ་ནེ་བདག་མེད་གཉིས་པོ་ཏེ་ལ་དགག་བྱའི་ངོས་ལ་ཁྱད་པར་མེད་ཀྱང་སྟོང་གཞི་ལ་ཁྱད་པར་ཡོད་ཞུ་ཟེར་ན་ཏེ་བོ་ཞུ་ནོག། ཤོད་པ་སང་ད་ང་ཏང་ཨི་དག་ས་གཙོ་བོ་ཁྱེར་ཏེ་ན་མདང་ནེ་ཞུ་ཁན་ཙོགས་ཏེ་ནེ་ང་ཏང་དོན་དམ་པ་བཀག་པ་དང་ཐ་སྙད་དུ་ཆོས་ཐམས་ཅད་ཡོད་པ་དང་དོན་དམ་དུ་ཆོས་ཐམས་ཅད་མེད་པ་ཟེར་ཁན་པོ་ང་ཏང་ཧ་གོ་དགོས་ས་ནོག། ཏེ་ཧ་མ་གོ་ན་ཏེ་ནེ་དོན་དམ་དུ་ཏེ་ནེ་མེད་པ་དང་ཐ་སྙད་དུ་ཡོད་པ་ཏེ་ང་ཏང་ཧ་གོ་དགོས་ས་ནོག། ཏེ་ཧ་མ་གོ་ན་ཏེ་ནེ་ང་ཏང་ཨ་ཟུག་གོ་ཅི་ཞུ་ཅེ་ན་ཏེ་ནེ་ཨ་ཟུག་གོ་སྐྱོད་ཅེས་མེད་དེ་ན་ཏན་ཏན་ཅིག་སྐྱོད་དང་མ་ནོག། ང་ཏང་ཅི་ཞིག་ཡིན་ན་ཨ་ཟུག་ཧ་གོ་ཅེས་པོ་དཀགས་པོ་ནོག་ག་ལ། ད་སྐྱོད་པ་ས་ན་ཏེ་ན་ཙོགས་ང་ཏང་ཅི་ཞུ་ཅེ་ན་ཨི་ ཟབ་མོའི་ཆོས་སྟོང་པ་ཉིད་ཀྱི་ཆོས་མདོར་ན་དོན་དམ་པའི་ཆོས། དོན་དམ་པ་མ་གྲུབ་པ་མདོར་ན་རང་ངོས་ནས་མ་གྲུབ་པ་རང་བཞིན་གྱིས་མ་གྲུབ་པའི་སྟོང་པ་ཉིད་ཀྱི་ཆོས་པོ་ཁྱེར་ཏེ་ན་ང་ཏང་ལས་སླ་མོ་ཞིག་ང་ཏང་རྟོགས་ཐུབ་ཅེས་ཤིག་དང་ཧ་གོ་ཐུབ་ཅེས་ཤིག་མ་དཀགས་པོ་ནོག་ལ། སྐྱོད་ད་དེ་ན་ཚོགས་དབུ་མ་རྩ་བ་ཤེས་རབ་ཀྱི་ནང་ཞུས་སེ་འདུག་པ། དེ་ནས་ཨ་ཟུག་གོ་མགོན་པོ་ཀླུ་སྒྲུབ་པའི་དེ་ན་ཞུས་ཏེ། དེ་ཕྱིར་གཞན་པའི་ཆོས་འདི་ནི། གཏིང་རྟོགས་དཀའ་བ་མཁྱེན་གྱུར་ནས། ཐུབ་པས་ཐུགས་ནི་ཆོས་བསྟན་པས། རབ་ཏུ་ཀློག་པར་འགྱུར་བ་ཡིན། ཐུབ་པས་ཆོས་གཏིང་རྟོགས། དེ་ཕྱིར་གཞན་པའི་ཆོས་འདི་ཡི། གཏིང་རྟོགས་དཀའ་བ་མཁྱེན་གྱུར་ནས་ལ། གཏིང་རྟོགས་ཞུས་སེ་པ་གཏིང་རྟོགས་པར་དཀའ་བ་པེ་ཁོ་རང་རྟོགས་ཅེས་ཟེར་ན་མ་ཁག་པོ་ཡིན་མཁན་ཧ་གོ་ཅེས་ས་ཁག་པོའི་ནང་ནས་ཁག་པོ་ཡིན་མཁན་ཅིག་སངས་རྒྱས་བཅོམ་ལྡན་འདས་སི་ཁྱེར་ཏེ་མཁྱེན་ཏེ་ཐུབ་པས་ཐུགས་ནི་ཆོས་བསྟན་ལས། རབ་ཏུ་ཀློག་པར་འགྱུར་བ། ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་ཆོས་སྟོན་པ་ལས་དེ་ནི་སེམས་པོ་ལོག་སྟེ་ཆོས་སྟོན་ཅེས་སི་སེམས་པོ་ལོག་སྟེ་རབ་ཏུ་ཀློག་པར་འགྱུར་བ་ཡིན། ཆོས་སྟོན་པ་ལས་རབ་ཏུ་ཀློག་ཞུ་ཅེས་དང་གཉིས་པོ་དོན་དག་པོ་དེ་ནི་དུས་ལ་དེ་ནི་གདུལ་བྱའི་དེ་ནི་བསོད་ནམས་དང་གདུལ་བྱའི་དེ་ནི་ཁོ་རང་དེ་ནི་ལས་དང་བསོད་ནམས་དང་དེ་འོ་ན་སྨིན་ཏེ་དུས་ལ་བབ་སྟེ་མ་ནི་ཨི་ཟབ་མོའི་ཆོས་པོ་ཁྱེར་ཏེ་ན་གསུང་བཏང་ན་དེ་ནི་ཨ་ཟུག་ཅོ་ན་གསུང་ཧ་གོ་ཅེས་མེད་མཁན་པོ་སངས་རྒྱས་བཅོམ་ལྡན་འདས་སི་མཁྱེན་ཏེ་དེ་ནི་ཁོང་མངོན་པར་རྫོགས་པ་སངས་རྒྱས་ས་ཅིག་དང་མཉམ་པོ་ཆོས་མ་གསུང་ཀ་རག་ཞུ་ནོག་ལ། དེ་ནི་དེ་ན་ཞུ་ན་སངས་རྒྱས་ས་ན་ཅི་གསུང་ཀ་རག་ཟེར་ན་སྟོན་པས་དེ་ནི་དེ་གསུངས་ཏེ་ནོག་པ་ལ། བདུད་རྩི་ལྟ་བུའི་ཆོས་ཤིག་ཁོ་བོས་ནི། སུ་ལ་བསྟན་པ་གོ་བར་མི་ནུས་པའི་མི་མ་ཡིན་ནའང་བདུད་རྩི་ལྟ་བུའི་ཆོས་ད་དེའི་ཚིག་པོ་ཁྱད་པར་པོ་ཅི་ནོག། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། སུ་ལ་བསྟན་ཀྱང་གོ་བར་མི་ནུས་པས། མི་སྨྲ་ནགས་དང་ནགས་སུ་གནས་པར་བྱ། ཞུས་ཏེ་ད་ཤོ་ལོ་ཀ་གཅིག་ཡོད་ཀྱག། ད་ཁྱད་དོ་ཚིག་གང་མང་དེ་ང་ཡིད་དུ་མ། མདོར་ན་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད་གསུངས་ཏེ་ཨ་ལ། ཡིན་ནོག་ཡིན་ནོག། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། ད་མདོར་ན་བདུད་རྩི་ཙོགས་སི་ཆོས་དེ་ནས་པད་ཁོ་རང་ཧ་ལ་ཤེས་དེ་ནས་བདེན་པའི་ཆོས་ཤིག་ངས་ཧ་གོ། བདེན་པའི་ཆོས་ཤིག་ངས་ཧ་གོ་སེ་ཡོད། སུ་ལ་བསྟན་ནའང་དེ་ནི་ཧ་གོ་ཅེས་མི་ནུག། དེ་སོང་པ་ཟེར་ན་དེ་ནི་གནས་སྐབས་ངས་མ་བཤད་ད་དེ་ནི་ང་རང་དེ་ནི་ནགས་འདབས་ནས་སུ་མདོར་ན་ང་རང་དེ་ནི་སྒོམ་སྒྲུབ་པ་ཉམས་ལེན་ཞུ་སེ་དེ་ན་ཨ་ཟུག་ན་ཟེར་ན་བཞུགས་ག་གསུངས་ཏེ་ན་དེ་གསུངས་ཏེ་ཀྱག། སྐྱོད་པ་ས་ན་དེ་འོང་དེ་ནི་སུ་བ་སངས་རྒྱས་བཅོམ་ལྡན་འདས་སི་སྐྱབས་མངོན་པར་རྫོགས་པ་སངས་རྒྱས་སི་དེ་བདུད་རྩི་ལྟ་བུའི་ཆོས་པོ་དེ་ནི་ཅི་ནོག་ཞུ་ན་དེ་ནི་དག་ས་ང་དང་སྟོང་པ་ཉིད་ཀྱི་ཆོས་པོ་ན་སྟོང་པ་ཉིད་ཀྱི་ཆོས་པོའི་བདུད་རྩི་ཙོགས་སི་ཆོས་པོ་དེ་ཟུག་ཅིག་སོང་པ་ས་ན་དེ་འོ་དེ་ཧ་གོ་ཅེས་པོ་མ་ཁག་པོ་འདུག་གསུངས་འདུག་ཀྱག། ད་དེ་བདུད་རྩི་ལྟ་བུའི་ཆོས་པོ་སྟོང་པ་ཉིད་ཀྱི་ཆོས་ཟབ་མོའི་ཆོས་པོ་དེ་ཧ་གོ་ཅེས་སི་ཕིའ་དེ་ནི་ང་དང་ཐ་སྙད་ཀྱི་རྣམ་གཞག་ཀུན་ལ་བརྟེན་དགོས་ས་ནོག། མདོར་ན་ཀུན་རྫོབ་ལ་བརྟེན་དགོས་ས། ཀུན་རྫོབ་པའི་ཆོས་ཐམས་ཅད་ཧ་མ་གོ་བ་དོན་དམ་པ་སྟོང་པ་ཉིད་ཀྱི་ཆོས་དེ་ཧ་གོ་ཅེས་མེད་ཀྱག་གསུངས་ནོག་ཧ་ལ། དུ་ཞུས་ནས་དེ་ཡང་ང་དང་དེ་ན་གསུངས་སེ་ཡོང་དུས་ཨ་ཟུག་གོ་མགོན་པོ་ཀླུ་སྒྲུབ་པའི་རྩ་བ་ཤེས་རབ་ནང་ལོགས་ཅི་ན་ནས། དེ་དག་སངས་རྒྱས་བསྟན་པ་ནི། ཟབ་མོ་དེ་ཉིད་རྣམ་མི་ཤེས། ཐ་སྙད་ལས་ནི་མ་བརྟེན་པར། དམ་པའི་དོན་ནི་བསྟན་མི་ནུས་ཞུས་སེ་ཡོང་དུས། ཐ་སྙད་ལ་ནི་མ་བརྟེན་པར། དམ་པའི་དོན་ནི་བསྟན་མི་ནུས། ཡང་སོ་བསྟན་མི་ནུས། ཐ་སྙད་ལ་མ་བརྟེན་པར་དོན་དམ་པའི་ཆོས་བསྟན་ཐུབ་ཉན་ན་མ་ནོག། དོན་དམ་པའི་ཆོས་ཁྱེར་ཏེ་ན་ང་དང་བསམ་དུ་མེད་པ་བརྗོད་དུ་མེད་པ་མ་བསམ་བརྗོད་མེད་ཞུ་ནོག་ང་དང་དེ། སྐྱོད་པ་ས་ན་ཐ་སྙད་ཀྱི་ཆོས་ཅིག་ལ་མ་བརྟེན་པར་མདོར་ན་ཀུན་རྫོབ་པའི་ཆོས་ཅིག་ལ་མ་བརྟེན་པར་དོན་དམ་པའི་ཆོས་བསྟན་ནུས་ས་མ་ནོག། བསྟན་ཉན་ན་མ་ནོག། གལ་ཏེ་དམ་པའི་དོན་ནི་མ་རྟོགས་པར། མྱ་ངན་འདས་པ་ཐོབ་མི་འགྱུར། གལ་ཏེ་དམ་པའི་དོན་དེ་མ་བསྟན་པ་ན་བསྟན་མ་ཐུབ་ན་དེ་ནི་དམ་པའི་དོན་དེ་མདོར་ན་སྟོང་པ་ཉིད་པོ་ཁྱེར་ཏེ་ན་དོན་དམ་པའི་ཆོས་པོ་རྟོགས་ཐུབ་པ་མ་ནོག་ཟེར་ང་དང་། དེ་རྟོགས་མ་ཐུབ་ན་དེ་ནི་ང་དང་ཅི་ཆ་ནོག་ཟེར་ན་མྱ་ངན་འདས་པ་ཐོབ་མི་འགྱུར། མདོར་ན་དགྲ་བཅོམ་པའི་འབྲས་བུ་དང་མྱང་འདས་ང་དང་ཐོབ་ཐུབ་པ་མ་ནོག་ཟེར། དེ་སོང་པ་ས་ན་ཐ་སྙད་ལ་མ་བརྟེན་པའི་དམ་པའི་དོན་ཆོས་པོ་སྟོན་ཐུབ་ཅེས་མེད་ཀྱག། དེ་སོང་པ་ཐ་སྙད་པའི་ཆོས་དེ་དེ་ནི་མ་ཁག་ཅན་ཡིན་ནོག་གསུངས་ཏེ་ཐ་སྙད་པའི། མདོར་ན་ང་དང་འོ་ད་ཀུན་རྫོབ་མིང་རྐྱང་ཙམ་གྱི་ཆོས་མདོར་ན་ཐ་སྙད་པའི་ཆོས་ཞུ་མཁན་པོ་མ་ཁག་ཅན་ཡིན་ནོག་ཟེར་ཏེ་མདང་ནས་ཞུས་ས་ལ་ངས་གའོ་ཁྱེར་ཏེ་ན། ད་ཨི་ཚིག་པོ་ད་ཁོ་ཁ་ཏང་ཁ་ཏང་ཚིག་པོ་ཚིག་འགྲེལ་བརྒྱབ་ན་ད་ཁ་ཏང་ཁོ་ལ་ཟབ་མོ་འདུག། ཁ་ཏང་ཨི་ཟུག་ད་ཟེར་ད་ད་དེ་སང་འབྲེལ་བའི་ཐོག་ནས་ངས་དེ་དང་འབྲེལ་བའི་ཐོག་ནས་ཨ་ཟུག་གོ་སྤྱི་བཏང་ནས་ཨ་ཟུག་པོ་ཞུས་ཟེར་ན་ལ་དེ་སྐྱོད་པ་སང་ཐ་སྙད་པའི་ཆོས་ཟེར་ཏེ་དེ་ནི་ང་དང་མདོར་ན་འཇིག་རྟེན་ཐ་སྙད་ཀྱི་ཆོས་འོ་ན་དེ་ནི་ང་དང་དེ་འོ་ཏན་ཏན་ཅིག་ཨ་ཟུག་གཏན་ལ་མ་ཕབ་པ་དེ་ཚང་མ་མེད། གཟུགས་མེད། སྒྲ་མེད། དྲི་མེད། རོ་མེད། རེག་བྱ་མེད། འདི་ཟེར་ཙོགས་དེ་ནི་མིག་གི་རྣམ་པར་ཤེས་པ་མེད། རྣ་བའི་རྣམ་པར་ཤེས་པ་མེད། དེ་ཚང་མ་མེད་ཀྱག་མེད་ཀྱག་གྲུབ་མེད་མཁན་ཆོ་ན་དེ་ནི་ཀུན་རྫོབ་པའི་ཆོས་གྲུབ་མེད་མཁན་ཆ་ནོག། དེ་མེད་མཁན་ཆོ་ན་དོན་དམ་པའི་ཆོས་དེ་ང་ཏང་བསྟན་ཐུབ་ཉན་ན་མ་ནོག། དེ་མ་ཉན་པ་ས་ན་ང་ཏང་ཨ་ཟུག་གི་དེ་ནི་མྱང་འདས་ཐོབ་ཐུབ་བ་མ་ནོག་ཞུ་ས། མདོར་ན་དེ་ནི་ཀུན་རྫོབ་པའི་ཆོས་དང་དེ་ཚང་མ་དེ་ནི་མེད་མེད་ཟེར་མཁན་པོ་ཤེས་རབ་སྙིང་པོའི་ནང་ད་ནི་ཞུ་ག་འདུག། དོན་དམ་པ་མེད་ཞུ་ས་ལ། མདོར་ན་ང་དེ་བསམ་མཁན་ནང་བཞིན་མདོར་ན་རང་དབང་བ་རང་བཞིན་གྱིས་གྲུབ་པ་རང་དབང་གིས་གྲུབ་པའི་དེ་ནི་ཆོས་ཤིག་པ་ཙམ་མེད་ཟེར་ཏེ་གསུངས་ཟེར་ན། སྐྱོད་པ་ད་ང་ཏང་མ་ནི་ཨི་ཙོགས་སུ་ང་ཏང་སྟོང་པ་ཉིད་དེ་སྐོར་ཙོགས་དེ་ཟུག་མང་པོ་ཞུ་ཟེར་ན། དེ་སྐྱོད་པ་ས་ན་ང་ཏང་ད་ངས་དེ་ཟུག་ཞིག་བསམ་ར་ཀི་ང་ཏང་ཨི་སྟོང་པ་ཉིད་ཀྱི་ཆོས་པོ་ཁྱེར་ཏེ་ན་ང་ཏང་ཙོགས་སུ་ནི་ཉམས་སུ་ལེན་ཉན་ན་མ་ནོག་ཟེར་ཏེ་དེ་ཟུག་ང་ཏང་པ་ཚེ་ཟེར་ཅེས་མེད་ཀྱག། ང་ཏང་བདག་ཉིད་ལ་ཉེས་པའི་ལེ་ལོ་ཆ་ནོག་ལ། དེ་སོང་པ་ས་ན་དེ་མན་པ་དེ་ནི་ང་ཏང་རང་རང་དེ་ནི་དེ་ཐོག་ཁ་དེ་ནི་གོམ་པ་སྤོ་དགོས་ཤེས་པོ་མ་ཁག་ཆེན་ནོག། ག་ཟུག་ཉམས་སུ་ལེན་ལེན་མཚམས་དེ་དེ་ཉམས་སུ་ལེན་ཅེས་སི་ཕིའ་དེ་ཟབ་མོའི་ཆོས་པོ་མདོར་ན་སྟོང་པ་ཉིད་ཀྱི་ཆོས་པོ་ང་ཏང་སྐྱ་ལ་ཉམས་ལེན་ཅོ་ཉན་ཅེས་དང་དེ་ན་ཙོགས་ས་ང་ཏང་སྟོང་པ་ཉིད་ཀྱི་ཆོས་པོ་ཁྱེར་ཏེ་ན་ང་ཏང་ཨ་ཟུག་གོ་རྒྱ་ལ་ཅིག་ཧ་གོ་ཅེས་སི་ཕིའ་དེ་ནི་ང་ཏང་ག་ཟུག་ཞིག་དགོས་ས་ནོག་ཞུ་ན། གོ་མ་ངས་བསམ་པ་བཏང་ན་དེ་ནི་ང་ཏང་བདེན་པའི་རང་རྒྱུ་འབྲས་ཀྱི་རྣམ་གཞག་ཟེར་མཁན་པོ་མ་ཧྲན་ཏེ་ཁག་ཅན་ནོག་ཟེར། རྒྱུ་དང་འབྲས་བུའི་རྣམ་གཞག་པོ་ཧ་གོ་ན་དེ་ནི་སྟོང་པ་ཉིད་ཀྱི་དེ་ནི་དོན་པོ་དེ་ནི་ང་ཏང་ཀུ་ལེ་ཀུ་ལེ་ང་ཏང་ཧ་གོ་ཐུབ་ཅེས་ནོག་མ་ནི། དེ་རྒྱུ་འབྲས་ཀྱི་རྣམ་གཞག་དང་དེ་ཅང་གང་ང་ཟུག་དེ་ཡམ་གྱི་པ་ཏ་མ་ཆ་སྲིད་སྟོང་པ་ཉིད་ཀྱི་ཆོས་ཟེར་མཁན་པོ་དེ་ནི་རང་དབང་གིས་མ་གྲུབ་པ་རང་ངོས་ནས་མ་གྲུབ་པ་དེ་གཅིག་པོ་ཟེར་ན་ཁ་ནས་ཟེར་ཤེས་ན་ང་ཏང་སེམས་མེད་ཀ་ང་ཏང་སེམས་སི་ཀ་ང་ཏང་ཨ་ཟུག་ཉམས་ལེན་ཀ་མྱོང་བ་ཞིག་ཐོན་ཐུབ་པ་མ་ནོག། ང་ཏང་ཡོང་ཐུབ་པ་མ་ནོག་ག་ལ། དེ་མ་ཐུབ་པ་མ་ནོག། དེ་ཐུབ་ཅེས་སི་ཕིའ་དེ་སྐྱ་ལ་ཡོང་ཅེས་བརྟན་པོ་ཞིག་ཨོ་ཆོས་ཐམས་ཅད་རང་བཞིན་གྱིས་མ་གྲུབ་པ་ཡིན་ནོག་ཟེར་ཅིག་ད་ཉིན་པོ་སེམས་མེད་ན་མ་ན་ཚ་ཞིག་ཆ་ག་ཙོགས་ཅིག་ཅིག་ང་ཏང་ཡོང་དགོས་ན་ང་ཏང་ཚང་མ་ཡོང་དགོས་ན་དག་ས་ང་ཏང་མེད་དེ་ན་ག་ལ་ཙུག་ཞིག་ཡོང་མ་ནོག། ང་ཏང་དེ་ཡོང་དགོས་ན་གོ་མ་མར་ས་ཙོགས་པོ་ང་ཏང་རྒྱུ་འབྲས་ཀྱི་རྣམ་གཞག་རྒྱུ་དེ་ནི་ལས་བཟང་པོ་ལ་དེ་ནི་འབྲས་བུ་དེ་ནི་བདེ་བ་འབྱུང་ཅེས། དེ་ནི་རྒྱུ་ལས་ངན་པ་ལ་དེ་ནི་འབྲས་བུ་སྡུག་བསྔལ་འབྱུང་ཅེས། དེ་འབྲས་བུ་སྡུག་བསྔལ་དང་འབྲས་བུ་སྡུག་བསྔལ་འབྱུང་ཅེས་དང་འབྲས་བུ་བཟང་པོ་འབྱུང་ཅེས་སུ་ག་ཟུག་གི་འབྱུང་འདུག། དེ་འོན་ཀ་རྒྱུ་དང་རྐྱེན་མེད་པ་འབྱུང་འདུག་ག་འབྱུང་བ་མི་ནུག་ག། རྒྱུ་དང་རྐྱེན་ལ་བརྟེན་ནས་འབྱུང་བ་ཡོད་ན་རྒྱུ་དང་རྐྱེན་ག་ཟུག་ཞིག་ལ་བརྟེན་ནས་འབྱུང་འདུག། དེ་ཚང་མའི་ཐོག་ང་ཏང་བསམ་བློ་བཏང་སྟེ་དེ་ན་ཙོགས་ས་ང་ཏང་དཔེ་ཡི་ཁ་ནས་ཁྱེར་ར་ཅིག་དང་མཉམ་པོ་ཞིང་ཡི་ཁ་ང་ཏང་དེ་ནི་ང་ཏང་ཁ་ཏང་ཞུ་ན། ཞིང་ཁ་ས་བོན་སྐྱོ་ཅེས་དང་དེ་ནི་སྲན་མ་ནས་སྐྱེ་ཅེས་དང་སྟོང་པ་ཉིད་ཀྱི་ཆོས་སུ་ཧ་གོ་ཅེས་ཟེར་ན་ཅི་ཨ་ཟུག་ང་ཏང་འབྲེལ་རག་ཅང་འབྲེལ་རག་མ་དེ་མང་སང་སྟོང་པ་ཉིད་ཀྱི་ཆོས་པོ་ཞིང་ཁ་སླེབས་སོང་ཟེར་ཙོགས་ཤིག་དེ་ཟུག་ཤིག་ཡང་སླེབས་ཅེས་ནོག། ད་ང་ཏང་དེ་ཀ་ནས་དཔེ་ལེན་ཅེས་ནག་ས་མ་རང་ངས་བསམ་མེད་ན་ང་ཏང་ཞིང་ཁ་ང་ཏང་ས་བོན་བཏབ་སྟེ་ང་ཏང་ནེ་མ་རྒྱལ་ནོག། དེ་ནས་ཞིང་ཁ་ཉུངས་དཀར་བཏབ་སྟེ་ཉུངས་དཀར་རྒྱལ་ནོག། དེ་ཉུངས་དཀར་སྐྱེ་ཚར་ཀ་ནས་དེ་ཉུངས་དཀར་བོ་དང་སྔན་མའི་ས་བོན་གཉིས་ཀའི་བར་ལ་འབྲེལ་བ་ཅི་འདུག། དེ་སྟིང་ན་སྐྱེས་ཀ་ནས་ཟླ་བ་གསུམ་མི་སྟིང་ན་སྐྱེས་སེ་ཡོང་ཀ་ནས་དེ་ཉུངས་དཀར་བོ་ཀ་ཟུག་གི་སྐྱེས། ཁོ་རང་ཁོ་རང་ཆོན་ལ་སྐྱེས་ས་མ་སྐྱེས། དེ་བོ་ས་བོན་ཅིག་ལ་བརྟེན་ནས་ས་བོན་ནང་ཁོ་རང་གཅིག་པོ་བརྟེན་ནས་སྐྱེ་རུ་སྐྱེ་མིན་ནོག། ཆུ་ལུད་ཚང་མ་བཏང་དགོས་སོ། དེ་ན་ཙོགས་ས་དེ་ས་བོན་བོའང་དེ་ནི་ཀ་ནས་འབྱུང་ཀ་རག་ཡང་། ཆུ་དང་ལུད་པོ་ཚང་མ་ཀ་ནས་འབྱུང་བ། དེ་ཟུག་གི་རྩ་ལེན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 ་ཁྱེར་ན་ཅི་ད་ཉིད་པོ་ཆུ་ལུད་དེ་ཚང་མ་ཨི་ཟུག་ཞིག་ནི་ཡིན་ནག་ཟེར་ཅེས་ཁོ་རང་ང་ཏང་ཐོབ་ཅེས་མ་ནི་མེད་ཀྱག། ཨི་བོ་ཡིན་ནོག་ཟེར་དེ་ལ་དེ་སྐྱོད་པ་ས་ན་ཨོ་དེ་ང་ཏང་ཞིང་ཀ་ནས་ང་ཏང་ཞིང་ཀ་ནས་བསམ་བློ་དང་རྒྱུ་འབྲས་ཀྱི་རྣམ་གཞག་ག་དཔེ་ནག་དཔེ་ཞིང་ཀ་ས་བོན་བཏབ་ནས་དེ་ནི་ང་ཏང་མྱུ་གུ་སྐྱེ་ཅེས་སུ་མཁན་པོ་དཔེ་ནོག། དེ་བོ་དཔེ་ལེན་ཏེ་དེ་ནི་ང་ཏང་བསམ་བློ་བཏང་ཅིག་དང་དེ་ནི་རང་ཀ་ཡོད་ཀ་ནི་ཚོར་བ་སྡུག་བསྔལ་ཡིན་འགྲོ་བདེ་བ་ཡིན་འགྲོ་དེ་ཚང་མ་རྒྱུ་དང་རྐྱེན་མེད་པར་འབྱུང་འདུག་མ་འབྱུང་འདུག། དེ་བོ་རྒྱུ་དང་རྐྱེན་མེད་པ་ལ་འབྱུང་ཅེས་ཡིན་ནོག་ག་མ་ནོག་རང་ལ་བསམ་བློ་བཏང་དགོས་ས་ནོག་པ། དེ་རིང་ང་ཏང་སྡུག་བསྔལ་ཅིག་འབྱུང་སོང་ན་དེ་སྡུག་བསྔལ་པོ་རྒྱུ་དང་རྐྱེན་ལ་མ་བརྟེན་པ་ཅང་གང་མ་བརྟེན་པ་ཁོ་རང་ཁོ་རང་ཆོན་ལ་འབྱུང་མཁན་ཅིག་ཡིན་ནོག་ག་མ་ནོག་རང་རང་བསམ་བློ་གཏོང་ལ། དེ་ཡིན་ན་ནི་ག་ཟུག་ཡིན་ནོག། རྒྱུ་དང་རྐྱེན་ཅང་མེད་མཁན་ཁོ་རང་ཁོ་རང་ཆོན་ལ་ག་ཟུག་འབྱུང་ག་རག། རྒྱུ་དང་རྐྱེན་ལ་བརྟེན་ནས་འབྱུང་མཁན་ཅིག་ཡིན་ན་ནི་རྒྱུ་དང་རྐྱེན་ལ་བརྟེན་ནས་ག་ཟུག་འབྱུང་འདུག། དེ་བོ་བསམ་བློ་དེ་རྒྱུ་རྐྱེན་ནི་བསམ་བློ་བཏང་བཏང་བཏང་གི་དེ་ནི་ཁོ་ནམ་ཅིག་རྟེན་འབྲེལ་ཟེར་མཁན་པོ་ཀུ་ལེ་ཀུ་ལེ་ཡོང་ཅེ་ན་བརྟེན་ནས་འབྱུང་མཁན་ཟེར་མཁན་བརྟེན་ནས་མ་འབྱུང་བ་ཅིག་ཅང་མི་ནུག། བརྟེན་ནས་འབྱུང་མཁན་ཅིག་འདུག་ཞུ་ཅིག་དང་དེ་ནི་ང་ཏང་རྟེན་འབྲེལ་རགས་པ་དེ་ནི་ང་ཏང་གོ་བ་ཆགས་ཅིག་དེ་ཟུག་གི་ཀྱག། དེ་ནི་ང་ཏང་རྟེན་འབྲེལ་རགས་པ་ལ་བརྟེན་ནས་དེ་ནི་རིམ་པས་ཆོས་ཟེར་རྟེན་འབྲེལ་ཕྲ་མོ་དེ་ནི་ང་ཏང་སླེབས་པ་ནོག། ང་ཏང་ནང་པ་སངས་རྒྱས་པའི་གྲུབ་མཐའ་སྨྲ་བ་བཞིའི་ནང་ནས་དེ་ནི་ཚང་མས་རྟེན་འབྲེལ་ཁས་ལེན་ན་ནོག་པ། ཡིན་ནའང་རྟེན་འབྲེལ་བཅོ་ཡ་ཅིག་དང་ཁས་ལེན་ན་ནོག། ཁས་ལེན་དང་པོ་ཙོགས་ནོག་པ། ཡིན་ན་ཡང་རྟེན་འབྲེལ་བཞག་སྟངས་ན་དེ་ནི་ང་ཏང་འབུར་ཐང་པོ་རྟེན་འབྲེལ་ལས་དེ་ནི་ང་ཏང་དོན་དག་པོ་ཟུག་བཅོ་ཡ་ཅིག་དང་མཉམ་པོ་དེ་ལ་ ཕྲ་རགས་མང་པོ་ཡོད་ཀྱག། དེ་སོང་པ་ང་ཏང་དེ་ནི་རགས་པའི་ཐོག་ནས་བསམ་བློ་བཏང་ས་ཡ་ལ་ཀ་ཟུག་ཡིན་བསམ་ཁན་བསམ་བློ་བཏང་ན་དེ་ནི་ནམ་ཞིག་ང་ཏང་སྟོང་པ་ཉིད་ཀྱི་དོན་ལ་སོགས་པ་དེ་ཚོ་གང་ང་ཏང་བསམ་བློ་བཏང་ཅེས་སི་ང་ཏང་སྐབས་ཤིག་དང་ང་ཏང་དེ་སོགས་སི་ང་ཏང་ཚོགས་བསོད་ནམས་བསགས་ཅེས་ཡོང་ཅེས་ནོག། དེ་སྐྱོད་པ་ཟེར་ན་ངས་གཙོ་བོ་ཞུ་ཅེས་པོ་ད་ཁོ་ཤེས་རབ་སྙིང་པོའི་ཨི་ཚིག་པོ་ཞུ་ན་ཚིག་པོ་ཁ་གྲངས་ཁ་གྲངས་ཨ་ཟུག་ཞུ་ན་ཁོ་འགྲེལ་བཤད་རྒྱབ་དུས་ཁྱེད་ན་ཁ་གྲངས་དེ་ཟུག་ཞིག་འདུག་ཨ་ཟུག་ཞིག་ཡིན་ནོག་ག་ལ། དོན་གཙོ་བོ་དེ་ནང་དོན་པོ་ཉིད་ཞུ་ཁན་གཙོ་བོ་དེ་ནི་ཁོ་གཙོ་བོ་ཁྱེད་དེ་ན་རྟེན་རྟོག་གཞི་ཆོས་ཅན་མིག་དང་རྣ་བ་དང་དེ་ནས་སྣ་དང་ལྕེ་དང་ལུས་དང་ཡིད་ཟེར་ཏེ་ཨ་ཟུག་མ་ནི་དེའི་སྟེང་གི་སྟོང་པ་ཉིད་པོ་ལ་ཁྱད་པར་ཅང་མེད་ཀྱག། དེ་ནི་སྟོང་པ་ཉིད་པོ་ཚང་མ་ཙོགས་ནོག། དེ་སྐྱོད་པ་ཟེར་ན་དེ་སྟོང་པ་ཉིད་པོ་ཀ་ཟུག་གི་ཉམས་སུ་ལེན་དགོས་ཤིང་དེ་ཐོག་ཞུས་ཟེར་ན་ལ་གཙོ་བོ་དེ་ང་ཏང་བསམ་བློ་བཏང་སྟངས་པོ་ཁོ་རང་ང་ཏང་ལས་དང་པོ་ཞིག་ཡིན་ན་གཙོ་བོ་ཁྱེད་དེ་ན་རྒྱུ་འབྲས་ཀྱི་རྣམ་གཞག་གི་ཐོག་ནས་དེ་ནི་ང་ཏང་སེམས་མེད་ན་རྒྱལ་ལ་ཞིག་འཆར་དགོས་ཤེས་པོ་མ་ཁག་ཅན་འདུག། ང་ཏང་རྒྱུ་འབྲས་ཀྱི་རྣམ་གཞག་པོ་སེམས་མེད་ན་རྒྱལ་ལ་ཞིག་འཁོར་དུ་རྒྱུ་འབྲས་ཀྱི་ཆོས་ལ་སོགས་པ་དེ་དག་ཀུན་སེམས་མེད་ན་རྒྱལ་ལ་ཞིག་འཆར་བཅུག། དེ་ན་ཙོགས་ས་དེ་ནི་འདུ་བྱེད་ཐམས་ཅད་མི་རྟག་པ་ཞུ་ཅིག་དང་ང་ཏང་གཏན་དུ་གནས་མཁན་མེད་པ་མི་རྟག་པའི་རང་བཞིན་ཡིན་པ་དེ་ཙོགས་སུ་སེམས་མེད་ན་ཁྲ་ལེམ་ལེམ་རྒྱལ་ལ་ཆ་ན་དེ་ནི་ང་ཏང་སྟོང་པ་ཉིད་ཀྱི་གོ་བ་རྙེད་ད་ནོག། སྟོང་པ་ཉིད་ཀྱི་དོན་ལ་ང་ཏང་སླེབས་རུང་དེ་མ་ནི་མེད་པ་རྒྱུ་འབྲས་ཀྱི་རྣམ་གཞག་དང་མི་རྟག་པའི་གོ་བ་དང་དེ་ཚང་མ་ཅང་གང་མེད་པ་ཌའི་རེཀ་ང་ཏང་ཨ་ཀ་སྟོང་པ་ཉིད་དང་ཉམས་སུ་ལེན་ན་སྟོང་པ་ཉིད་དེ་ཀ་ཆེན་ཟེར་ན་ང་ཏང་ཉན་ན་མ་ནོག་ག་ལ། དེ་ནི་ང་ཏང་ཁོ་ཁ་ནས་ཟེར་ཉན་ན་དེ་ནི་སེམས་མེད་ན་ཁ་ནས་ཟེར་ཁན་ནང་བཞིན་སེམས་མེད་ན་ང་ཏང་མྱོང་བ་ཐོན་ཐུབ་པ་མ་རུང་། སེམས་མེད་ན་ཤར་ཐུབ་པ་མ་རུང་། དེ་ཡམ་ཅིག་ང་ཏང་དེ་བོ་ཟེར་ར་ཅིག་དང་མཉམ་པོ་ཚོར་བ་དེ་ཡམ་ཅིག་སླེབས་ཐུབ་པ་མ་རུང་། གལ་ཏེ་རང་དེ་ནི་སྟོང་པ་ཉིད་ཀྱི་དོན་པོ་ཨ་ཟུག་པོ་རྒྱལ་ལ་ཅིག་ཨ་ཟུག་ཆ་ཅིག་དང་མཉམ་པོ་ཆོས་ཐམས་ཅད་རང་བཞིན་གྱིས་མ་གྲུབ་པ་ཡིན་ནོག་ཟེར་ཅིག་དང་མཉམ་པོ་ཚ་ཞིལ་ཆ་བ་ཙོགས་ཅིག་ཏན་ཏན་ཡོང་ཁག་གསུངས་འདུག། རྒྱལ་བ་ཡིད་བཞིན་ནོར་བུ་དང་ཚང་མས་གསུངས་འདུག། བླ་མ་ཚང་མས་གསུངས་འདུག། འོ་དེ་ཟེར་ཅིག་དང་མཉམ་པོ་དེ་ནི་སེམས་མེད་ན་བེད་ཁོ་རང་མྱོང་བ་དོན་ཨ་ཟུག་ཡོང་ཁག་ཞུ་རོ། ཁ་བོ་སྟོང་ཉིད་བསྟན་པའི་སྣོད་དུ་རུང་བ་དེ་ལ་དེ་ནི་ང་ཏང་མིག་ནི་མཆི་མ་འབབ་པ་དང་ལུས་ནི་བ་སྤུ་ལྡང་བ་ཞུས་སེ་ཡོང་དོ། སྟོང་པ་ཉིད་ཀྱི་དག་ས་ང་ཏང་དབུ་མ་འཇུག་པའི་དེ་ནི་ང་ཏང་དགོས་པ་ཡོང་ཅིན་སེམས་བསྐྱེད་སྒྲུབ་པའི་དགོས་པ་དེ་ནི་ང་ཏང་སྟོང་ཉིད་བསྟན་པའི་དེ་ནི་སྣོད་རུང་གི་གདུལ་བྱ་ཆེད་དུ་བྱས་པའི་གདུལ་བྱ་དེ་ལ་དེ་ནི་ང་ཏང་སོ་སོའི་སྐྱེ་བོའི་དོན་རྣམས་སྟོང་པ་ཉིད་དུ་ནི་ནང་དུ་རབ་ཏུ་དགའ་བ་ཡང་དང་ཡང་དུ་འབྱུང་། རབ་ཏུ་དགའ་བའི་མཆི་མས་མིག་རླན་ཞིང་། ལུས་ཀྱི་བ་སྤུ་ལྡང་བར་འགྱུར་བ་དང་། དེ་ལ་རྫོགས་པའི་སངས་རྒྱས་བློ་ཡི་ས་བོན་ཡོད་གསུངས་ཏེ་འདུག། འོ་དེ་སྟོང་པ་ཉིད་སྟོན་པའི་སྣོད་དུ་རུང་བའི་གདུལ་བྱ་དེ་ཟུག་ཞིག་ཡོད་ནོག། ཁ་བོ་ཁྱེད་དེ་ན་དག་ས་དབུ་མ་འཇུག་པའི་སྐབས་པ། སོ་སོའི་སྐྱེ་བོའི་དོན་རྣམས་སྟོང་པ་ཉིད་དུ་ནི་ནང་དུ་རབ་ཏུ་དགའ་བ་ཡང་དང་ཡང་དུ་འབྱུང་ཟེར་ཏེ་སྟོང་པ་ཉིད་ཀྱི་དོན་པོ་མི་ཞིག་གིས་སྟོང་པ་ཉིད་ཀྱི་དོན་ཤད་ད་ཅིག་དང་མཉམ་པོ་རང་རྣམ་ཅོག་ཚོར་ར་ཅིག་དང་མཉམ་པོ་སེམས་ནང་དགའ་བ་སྐྱེ་ནོག། པད་ཁོ་རང་སེམས་ནང་དགའ་སྣང་སྐྱེ་ཅེས་དང་དེ་ཉན་འདོད་སྐྱེ་ཅེས་དང་དེ་ཐོག་པད་ཁོ་རང་མ་སྤྲོ་བ་ང་ཏང་གཏམ་བཟང་པོ་ཞིག་རྣམ་ཅོག་ན་ཚོར་ཁན་ཙོགས་དེ་ཙམ་ཅིག་སེམས་ནང་ཨ་ཟུག་ཡོད་ནོག་ཟེར། དེ་ཙོགས་འུ་ན་སོ་སོའི་སྐྱེ་བོའི་དོན་རྣམས་སྟོང་པ་ཉིད་དུ་ནི་ནང་དུ་རབ་ཏུ་དགའ་བ་ཡང་དང་ཡང་དུ། རབ་ཏུ་དགའ་བའི་མཆི་མས་མིག་རླན་ཞིང་། ལུས་ཀྱི་བ་སྤུ་རབ་ཏུ་དགའ་སྟེ་པད་སེམས་པ་སྐྱིད་པོ་ཐད་པོ་སོང་སྟེ་པད་ཁོ་རང་མིག་ནས་མཆི་མ་ཡོང་ནོག་ཟེར། ང་ཏང་མིག་ནས་མཆི་མ་ཁོ་རང་ཤོར་ར་ནོག་ཟེར། ང་ཏང་ཙམ་ཅིག་མ་ཐད་པོ་ཆེན་མོ་ཞིག་ན་ང་ཏང་མིག་ནས་མཆི་མ་ཡོང་ར། དེ་ཙོགས་སེ་དེ་ནི་ང་ཏང་འོ་ད་སྟོང་པ་ཉིད་སྣོད་རུང་གི་ཆེད་དུ་བྱས་པའི་གདུལ་བྱ་དེ་ལ་འོ་ད་དེ་ཙོགས་སེ་མིག་ནས་མཆི་མ་ཡོང་ང་ནོག། པད་སེམས་མ་སྟོང་པ་ཉིད་ཀྱི་གཏམ་དེ་ཐོས་ས་ཅིག་དང་མཉམ་པོ། ད་ནོ་རང་ཉམས་སུ་མ་ལེན་ན་ཐོས་ས་ཅིག་དང་མཉམ་པོ་རྣམ་ཅོག་ཐོས་ས་ཅིག་དང་མཉམ་པོ་དེ་ནི་ང་ཏང་པད་ཁོ་རང་སེམས་པ་རབ་ཏུ་དགའ་སྟེ་པད་ཐད་པོ་སོང་སེ་མང་སེ་ང་ཏང་ཐད་དེ་དེ་ནི་མིག་ནས་མཆི་མ་འབབ་པ་ནོག། དེ་རབ་ཏུ་དགའ་བ་མཆི་མས་མིག་རླན། ལུས་ཀྱི་བ་སྤུ་ལྡང་བར་འགྱུར་བ་གང་ཡིན་པ། དེ་ན་ཙོགས་ས་པད་མཆི་མ་ཡོང་སེ་མིག་ནས་མཆི་མ་ཡོང་སེ་ལུས་ཀྱི་བ་སྤུ་ལྡང་དེ་ནི་གཟུགས་པོའི་སྤུ་ཚང་མ་ལངས་ནོག། པད་ཁོ་རང་ཚོར་བ་ཅི་ཙམ་ཅིག་ག་ཟུག་ཡོད་ནོག། ལུས་ཀྱི་བ་སྤུ་ལྡང་བར་འགྱུར་བ་གང་ཡིན་པ། དེ་ལ་རྫོགས་པའི་སངས་རྒྱས་བློ་ཡི་ས་བོན་ཡོད། འོ་དེ་ཙོགས་སེ་གདུལ་བྱ་འུ་ན་རྫོགས་པའི་སངས་རྒྱས་བཅོམ་ལྡན་འདས་དེ་མདོར་ན་ང་ཏང་རྫོགས་པའི་རྣམ་མཁྱེན་རྒྱལ་བའི་གོ་འཕང་ཐོབ་ཅེས་སེ་དེ་ནི་ང་ཏང་ས་བོན་པོ་སྨིན་ཏེ་ཡིན་ནོག་གསུངས་ཏེ་ན་ཧ་ལེ། འོ་དེ་ཙོགས་འུ་ན་ཇི་ལྟར་ང་ཏང་ཚང་མ་ལ་རྫོགས་པའི་སངས་རྒྱས་ཀྱི་ས་བོན་ཡོད་ཀྱག་པ། འོ་དེ་ཙོགས་འུ་ན་རྫོགས་པའི་སངས་རྒྱས་ཀྱི་ས་བོན་སྨིན་ཏེ་ནོག། དེ་ཙོགས་སུ་ན་དེ་ནི་ང་ཏང་སྟོང་པ་ཉིད་བསྟན་དགོས་ས་ནོག་གསུངས་ཏེ་དེ་ནི་ང་ཏང་དཔལ་ལྡན་ཟླ་བ་གྲགས་པས་དེ་ནི་ང་ཏང་གསུངས་སེ་འདུག། དབུ་མ་འཇུག་པའི་སྒོ་སོ་སོ་སྐྱེ་བོའི་དོན་རྣམས་སྟོང་པ་ཉིད་དུ་ནི། ནང་དུ་རབ་ཏུ་དགའ་བ་ཡང་དང་ཡང་དུ་འབྱུང་། རབ་ཏུ་དགའ་བ་མཆི་མས་མིག་རླན་ཞིང་། ལུས་ཀྱི་བ་སྤུ་ལྡང་བར་འགྱུར་བ་གང་ཡིན་པ། དེ་ལ་རྫོགས་པའི་སངས་རྒྱས་བློ་ཡི་ས་བོན་ཡོད། དེ་ཉིད་ཉེ་བར་སྟོན་པའི་སྣོད་ནི་འདི་ཡིན་ཏེ་ཞུས་སེ་དེ་འདྲ། དེ་འོ་ན་དེ་ནི་སྟོང་པ་ཉིད་བསྟན་ཅེས་སེ་དེ་ནི་སྣོད་དུ་རུང་བ་ཡིན་ནོག་གསུངས་ཏེ་འདུག། འོ་དེ་ཙོགས་ས་དེ་ནི་ང་ཏང་དེ་ཙོགས་ཤིག་ང་ཏང་འགྱུར་དགོས་ཤེས་སུ་ཡོད་ན་གོ་མ་ནས་དེ་ནི་ང་ཏང་རྒྱུ་འབྲས་ཀྱི་རྣམ་གཞག་དང་མི་རྟག་པའི་དོན་དང་དེ་ཙོགས་སུ་ན་བསམ་བློ་བཏང་སེ་ཡ་ཟུག་ཡོད་ནོག་མ་ན་ཌའི་རེཀ་ང་ཏང་སོང་སྟེ་ཨ་ཁ་སྟོང་པ་ཉིད་གོ་མ་ཟེར་དེ་ཟུག་ད་སྐྱིལ་ཀྲུང་ཅོས་སེ་འདུག་ཟེར་ན་དེ་ནི་པ་ཆོས་ཐམས་ཅད་ཅང་མེད་ཀྱང་རང་བཞིན་གྱིས་མ་གྲུབ་པ་ཡིན་ནོག་བསམ་སྟེ་སྟོང་སང་ཅིག་ཤར་ཏེ་དེ་ཅང་མེད་བསམ་མཁན་ཅིག་བསམ་ན་དེ་སྟོང་པ་ཉིད་སྒོམ་ཞུ་བ་མ་ནོག་ག་ལ། དེ་ནི་ང་ཏང་དེ་བོ་ཡང་མང་པོ་ཞུ་ཅེས་སུ་ཀྱང་ཅི་ཡང་མེད་ཀྱི་ལྟ་བ་ཞུ་ཙོགས། དེ་ནས་འོ་ད་དེ་ཚོགས་དེ་ཅི་ཡང་མེད་ཀྱི་ལྟ་བ་སྒོམ་བྱས་ན་འགྲིག་ག་མ་ནོག། དེ་ཁོ་ཅང་གང་མེད་ཟེར་ན་དེ་ནས་ལས་རྒྱུ་འབྲས་ཡང་མེད། དེ་ནས་དགེ་སྡིག་བླང་དོར་ཡང་མེད། དེ་ནས་དཀོན་མཆོག་གསུམ་ཡང་མེད། འཕགས་པའི་བདེན་པ་བཞི་ཡང་མེད་པ་ཚང་མ་མེད་པ་འགྱུར་ར། དག་ས་ང་དང་འོ་ད་རྩ་བ་ཤེས་རབ་བི་ནང་དེ་ནས་ང་དང་ཨ་ཟུག་གོ་རྩ་བ་ཤེས་རབ་བི་ནང་ཞུས་སུ་ཡོང་ཅེ་ན་དེ་ནས་ང་དང་འཕགས་པའི་བདེན་པ་བཞི་པོ་ནི། ཁྱེད་ལ་མེད་པའི་ཐལ་བར་འགྱུར་ཞེས་ཟེར། དེ་ན་ཙོགས་སེ་དེ་ནི་འབྲས་བུ་བཞི་རྣམས་ཡོངས་སུ་གྱུར། འབྲས་བུ་མེད་ན་ཞུགས་པ་དག་ཀྱང་ཡོད་མིན་ན། གལ་ཏེ་སྐྱེས་བུ་གང་ཟག་བརྒྱད། དེ་དག་མེད་ན་དགེ་འདུན་མེད། འཕགས་པའི་བདེན་པ་མེད་གྱུར་ན། དམ་པའི་ཆོས་ཡང་ཡོད་མ་ཡིན། ཆོས་དང་དགེ་འདུན་ཡོད་མིན་ན། སངས་རྒྱས་ཇི་ལྟར་ཡོད་པར་འགྱུར། དེ་ལྟར་སྟོང་པ་ཉིད་སྨྲ་བ། དཀོན་མཆོག་གསུམ་ལ་གནོད་པར་འགྱུར་གསུངས་ཏེ། དེ་ཟུག་གི་དེ་ནི་ང་དང་ཅང་གང་མེད་བསམ་མཁན་ཅིག་མེད་པ་ཙམ་ལ་བསམ་བློ་བཏང་ན་ནི་དགེ་འདུན་དེ་ནས་ཡང་ང་དང་འབྲས་བུ་བཞི་ལ་སོགས་པ་མེད་མཁན་ཅིག་ནོག། དེ་བྱས་ན་སྐྱེས་བུ་ཟུང་བཞི་ཡ་བརྒྱད་ཡོད་ནོག། ད་ནི་དོན་ང་དང་ཞུགས་འབྲས་ཀྱི་རྣམ་གཞག་མེད་པ་ཆ་ནོག། དེ་མེད་ན་དགེ་འདུན་དཀོན་མཆོག་མེད་པ་ཆ་ནོག། དེ་མེད་ན་ཆོས་དཀོན་མཆོག་མེད་པ། དེ་མེད་ན་སངས་རྒྱས་དཀོན་མཆོག་ཡང་མེད་པ་ཙམ་པོ་དཀོན་མཆོག་གསུམ་མེད་པ་ཆ་ནོག། དེ་གནོད་པ་འགྱུར་ར་ནོག་གསུངས་ཏེ་ན་ཅི་ཡང་མེད་བསམ་མཁན་གཅིག་པོ་དེ་བསམ་སྟེ་འདུག་ད་ན་ཁོ་ཅང་ཨ་ཟུག་ཕན་ན་མ་ནོག། དེ་བོ་ང་དང་སྐུར་འདེབས་པ་ཆ་ཅེས་སང་སྐབས་ཡོང་ནོག་ག་ལ། ད་སྐྱོད་པ་སང་ན་ད་ངས་མང་པོ་མ་ཞུ་བ་ལ། ད་གཞུང་ངོ་མ་ནི་དེ་རིང་དེ་ག་ཞུ་ཅེ་ན་རྩ་བའི་དེ་ནི་ང་དང་སྒོམ་ལམ་གྱི་སྐབས་སུ་སྟོང་པ་ཉིད་པོ་དེ་ནི་ང་དང་ཉམས་སུ་ལེན་སྟངས་པོ་ནང་གཙོ་བོ་ད་ང་དང་སྤྱི་བཏང་བཅོས་ན་ང་དང་སྟོང་ཉིད་དེ་ང་དང་བསམ་བློ་བཏང་སྟངས་ང་དེ་ནི་ང་དང་སྒོམ་ལམ་གྱི་སྐབས་སུ་སྟོང་པ་ཉིད་པོ་དེ་ནི་རྟོགས་སྟངས་དང་མཐོང་ལམ་གྱི་སྐབས་སུ་རྟོགས་སྟངས་སྦྱོར་ལམ་དང་ཚོགས་ལམ་གྱི་སྐབས་སུ་སྟོང་པ་ཉིད་རྟོགས་སྟངས་ལ་ཁྱད་མ་ཧྲན་ཏེ་ཡོད་ཀྱག་ཆུ། ད་དེ་བོ་ང་དང་ཐོ་རེ་ཞུས་ཏན་དེ་རྟོགས་སྟངས་ཁྱད་པོ་ལ་དེ་མང་པོ་ཆ་ཆེ་རག། ད་ཡི་དེ་རིང་དེ་ན་འོ་ཞུན་དེ་ནི་ང་དང་གཙོ་བོ་སྒོམ་ལམ་གྱི་སྐབས་སུ་དེ་ནི་ང་དང་འོ་ད་ད་ཅི་ཞུ་ག་ཚོ་ཤཱ་རིའི་བུ་ཞུ་ཟེར་དེ་ནི་ང་དང་ད་ཤཱ་རིའི་བུ་ད་དེ་ཀ་ནི་ཡོག་ན་ཤཱ་རིའི་བུ་དེ་ལྟ་བས་ན་སྟོང་པ་ཉིད་ལ་གཟུགས་མེད། ཚོར་བ་མེད། འདུ་ཤེས་མེད། འདུ་བྱེད་མེད། རྣམ་པར་ཤེས་པ་མེད། མིག་མེད། རྣ་བ་མེད། སྣ་མེད། ལྕེ་མེད། ལུས་མེད། ཡིད་མེད། གཟུགས་མེད། སྒྲ་མེད། དྲི་མེད། རོ་མེད། རེག་བྱ་མེད། ཆོས་མེད་དོ་ཞུ་མཁན་ཚུགས་པ་འདུག། ཆོས་མེད་དོ། ཆོས་ཀ་ཚུགས་པ་དང་སོ་ཆོས་མེད་དོ། མིག་གི་ཁམས་མེད་པ་ནས་ཡིད་ཀྱི་ཁམས་མེད། ཡིད་ཀྱི་རྣམ་པར་ཤེས་པའི་ཁམས་ཀྱི་བར་དུ་ཡང་མེད་དོ་ཞུ་མཁན་ཚགས་པ་ངས་ཕུལ་ཏེ་ད་ལ་དེ་ཚགས་པ། ད་སྐྱོད་པ་ས་ན་དེ་འོ་ཞུས་ཟེར་ན་སྒོམ་ལམ་གྱི་གནས་སྐབས་སུ་སྟོང་པ་ཉིད་ལ་གཟུགས་མེད་ཞུ་ཅེ་ན་སྟོང་པ་ཉིད་ལ་གཟུགས་ད་ཅི་དང་མེད་ཀྱག་པ། གཟུགས་ད་སྟོང་པ་ཉིད་ལ་ཀ་ནས་སྟོང་པ་ཉིད་དེ་ནས་འདུས་མ་བྱས་ཀྱི་ངོ་ཞིག་ན་གཟུགས་ཤིག་ཅང་མཐོང་ཅེས་ཤིག་དང་དེ་གཟུགས་ཤིག་ད་མེད་ཀྱག་པ། ཞུས་ཟེར་ན་དེ་ཙམ་མ་ནོག་ག་ལ། སྟོང་པ་ཉིད་ལ་གཟུགས་མེད་ཞུ་ཅེས་དང་མཉམ་པོ་དེ་སྟོང་པ་ཉིད་པོ་མཐོང་ལམ་གྱི་སྐབས་སུ་ང་དང་སྟོང་པ་ཉིད་མངོན་སུམ་དུ་རྟོགས། དེ་རྟོགས་པ་དེ་སྒོམ་ལམ་གྱི་སྐབས་སུ་ཡང་ནས་ཡང་དུ་ང་དང་སྒོམ་མ་ཡོད་ཀྱག། དེ་སྒོམ་མ་ཅིག་དང་མཉམ་པོ་སྒོམ་བྱའི་ཡུལ་ཅན་གྱི་ངོ་ལ་མདོར་ན་སྟོང་པ་ཉིད་བསྒོམས་པས་སྟོང་པ་ཉིད་མངོན་སུམ་དུ་རྟོགས་པའི་ཡེ་ཤེས་ཀྱིས་སྟོང་པ་ཉིད་རྟོགས་པ་ཅིག་དང་མཉམ་པོ་དེ་སྟོང་པ་ཉིད་ཀྱིས་སྟོང་པ་ཉིད་གཟིགས་པའི་གཟིགས་ངོར་མདོར་ན་དེ་འོ་ཞུ་ནོག། སྟོང་པ་ཉིད་གཟིགས་པའི་གཟིགས་ངོར་གཟུགས་འང་མེད་ཀྱག། དེ་གཟིགས་ངོར་དེ་ན་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་མིག་རྣ་བ་སྣ་ལྕེ་ལུས་ཡིད་གཟུགས་སྒྲ་དྲི་རོ་རེག་བྱ་ཆོས་ཅང་གང་མེད་ཀྱག། དེ་ན་སོགས་མིག་གི་ཁམས་ནས་མིག་གི་ཁམས་མེད་པ་ནས་ཡིད་ཀྱི་ཁམས་མེད། ཡིད་ཀྱི་རྣམ་པར་ཤེས་པའི་ཁམས་ཀྱི་བར་དུའང་མེད་དོ་ཞུ་ཅིག་དང་མཉམ་པོ་མདོར་ན་དེ་ནི་ང་དང་གཟུགས་ཕུང་པོ་ལྔ་མེད་ཀྱག། དེ་ནས་ཡུལ་དེ་ན་ཚོགས་ང་དང་ཁམས་18ཀྱང་དེ་ན་ཚོགས་མེད་ཀྱག་ཞུ་དང་ཁམས་18ཟེར་ཅིག་དང་དག་ས་ཡིན་ནི་ཞུ་ཟེར་རོ། འོ་ད་ཁམས་18ཡང་དེ་ན་ཚོགས་ཨ་ཟུག་གོ་མེད་ཀྱག་ཞུ་དང་སྟོང་པ་ཉིད་རྟོགས་པའི་མངོན་སུམ་དེ་གིས་སྟོང་པ་ཉིད་གཟིགས་པའི་གཟིགས་ངོར་མདོར་ན་སྟོང་པ་ཉིད་རྟོགས་པ་ཅིག་དང་དེ་སྟོང་པ་ཉིད་པོ་དེ་སྟོང་པ་ཉིད་དུ་མདོར་ན་དོན་དམ་པ་མ་གྲུབ་པ་དེ་ང་རང་མ་གཏོགས་དེ་ག་དེ་ནི་དེ་གཟིགས་པའི་གཟིགས་ངོར་སྟོང་པ་ཉིད་གཟིགས་པའི་གཟིགས་ངོར་གཟུགས་འང་ཡོད་མ་ནོག། དེ་གཟིགས་ངོར་དེ་ནི་སྟོང་པ་ཉིད་གཟུགས་ཀྱི་ན་གཟུགས་མཐར་ཐུག་མདོར་ན་གཟུགས་དོན་དམ་པ་མ་གྲུབ་པ་རང་དབང་གིས་མ་གྲུབ་པ་ཙམ་མ་གཏོགས་དེ་གནས་སྐབས་སུ་གཟུགས་རང་དབང་གིས་གྲུབ་པ་ཞིག་དང་གཟུགས་ལ་སོགས་པ་དེ་གཟུགས་ཤིག་ཀུན་རྫོབ་པའི་ཆོས་ཤིག་མ་ནི་ཡོང་ཅེས་མེད་ཀྱག་ཞུ་ཟེར་ན་དེ་སྟོང་པ་ཉིད་མདོར་ན་སྟོང་པ་ཉིད་གཟིགས་པའི་གཟིགས་ངོ་ལ་གཟུགས་མེད་ཀྱག། སྟོང་པ་ཉིད་མ་གཏོགས་པའི་ཡང་གཞན་ཆོས་ཅང་ཞིག་ཡོང་ཅེས་མེད་ཀྱག། གཟུགས་འང་ཡོང་ཅེས་མེད་ཀྱག། ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་ཡོང་ཅེས་མེད་ཀྱག། དེ་ན་ཚོགས་ས་མིག་རྣ་བ་སྣ་ལྕེ་ལུས། དེ་ནི་ཡིད་གཟུགས་སྒྲ་དྲི་རོ་རེག་བྱ་མེད། དེ་གཟུགས་ཆོས་མེད་དོ། དེ་ན་ཚོགས་ཆོས་ཐམས་ཅད་མེད་ཀྱག། དེ་ན་ཚོགས་མིག་གི་ཁམས་མེད་པ་ནས་ཡིད་ཀྱི་ཁམས་མེད། ཡིད་ཀྱི་རྣམ་པར་ཤེས་པའི་ཁམས་ཀྱི་བར་དུ་ཡང་མེད་དོ་ཞུ་ཟེར་ན་ད་ང་ད་མེད་དོ་མེད་དོ་ཟེར་ན་གཟུགས་འང་མེད་ཀྱག། སྒྲའང་མེད་ཀྱག། དྲིའང་མེད་ཅང་ག་མེད་ཀྱག་ཟེར་ན་ངས་ད་ཅི་ཞུ་ག་ཚོ་དེ་བོ་ཀ་ནས་མེད་དེ་ང་ད་ཐུགས་བསམ་ཚར་བ་མེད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 ་ཞུ་ཅེ་ན་ཅང་ག་མེད་ཀྱག་ཟེར་དེ་མ་ན་ག་ལ། དེ་ནི་ང་དང་གཟུགས་འང་མེད་ཚོར་བའང་མེད་འདུ་ཤེས་མེད་པ་ཚེ་ཡི་གཟུགས་མེད་ཞུ་མ་རུང་སྟོང་ཉིད་གཟིགས་པའི་གཟིགས་ངོར་དེ་ན་སྟོང་པ་ཉིད་མ་གཏོགས་པའི་ཡང་གཟུགས་ལ་སོགས་པ་ཀུན་རྫོབ་པའི་ཆོས་ཐམས་ཅད་དེའི་ངོར་གྲུབ་ཐུབ་པ་མ་ནོག། གལ་ཏེ་གྲུབ་ན་གཟུགས་ལ་སོགས་པའི་ཆོས་ཐམས་ཅད་རང་དབང་གིས་གྲུབ་པ་དང་རང་ངོས་ནས་གྲུབ་པ་ཆ་ཨ་ཟུག་ཆ་ནོག། དེ་ཟུག་ཞིག་པ་ཚེ་གྲུབ་ཅེས་མེད་ཀྱག་ཞུ་ནོག། དེ་སྐྱོད་པ་ཁམས་ཅི་དང་ང་དང་ རྟེན་རྟོག་གཞིའི་ཆོས་ཅན་རེ་རེ་ཀ་དེ་ནི་ང་དང་དེ་བོར་དགོས་ཤེས་སི་རྒྱུ་མཚན་མང་པོ་ཀྱག་ལ་ཡི། དེ་ནི་ང་དང་ནན་པོ་ཅོས་སེ་དེ་ན་ཙོགས་ང་དང་གཟུགས་དང་ཚོར་བ་འདུ་ཤེས་འདུ་བྱེད་དེ་ཆོས་ཐམས་ཅད་རང་བཞིན་གྱིས་མེད། ཆོས་ཐམས་ཅད་མེད་དོ་ཟེར་ན་འགྲིག་ཟེར་ནོག་པ། འགྲིག་ཆེ་ད་ཆོས་ཐམས་ཅད་མེད་དོ་ཟེར་ན་ཅང་གང་མེད་ཟེར་དུས་གཟུགས་དང་ཚོར་བ་ཟེར་དགོས་ཤེས་མེད་ཀྱག། རེ་རེ་ཚང་མ་མེད་ཟེར་ན་འགྲིག་ཟེར་ནོག་པ་ཟེར་ན་དེ་ཙམ་འགྲིག་ག་མ་ནོག། དེ་ན་རྒྱུ་མཚན་མང་པོ་ཡོད་ཀྱག་ལ། དེ་ནི་སྔན་མ་དེ་ཟུག་ཞིག་ཞུ་རོ། ཡིད་བཞིན་ནོར་བུའི་གཏེར་བོ་གསུང་བ་མ་མཛད་ད་ར་སྔན་མ། དེ་ནས་ཁོ་ཤེས་རབ་སྙིང་པོ་སྟོན་ན་རྒྱགས། མི་གཉིས་སུ་རྒྱགས། དེ་ནས་གཅིག་པོ་ཤེས་རབ་སྙིང་པོ་སྟོན་ཤེས་ས་རྒྱགས། དེ་ནས་ཁོས་གཟུགས་མེད། སྒྲ་མེད། དྲི་མེད། རོ་མེད། རེག་བྱ་མེད། ཆོས་མེད་ཟེར་ཏེ་རེ་རེ་བྱས་ནས། དེ་ནས་མིག་མེད། རྣ་བ་མེད། སྣ་མེད། ལྕེ་མེད། ལུས་མེད། ཡིད་མེད། གཟུགས་མེད། སྒྲ་མེད། དྲི་མེད་ཟེར་ཏེ་ཟེར་རྒྱགས། ད་མིག་མེད། རྣ་བ་མེད། སྣ་མེད། ལྕེ་མེད་ཟེར་གྱིན་ད་གཅིག་པོ་དེ་ནས་ཤེས་རབ་སྙིང་པོ་སྟོན་ཤེས་ས་མེད་ཀྱག། ཁོ་ཡི་གཟུགས་དང་ཉན་དེ་ནས་ཁོང་ཤེས་ས་ག་ཚོད་ཤེས་ཟེར་ཏེ་འབན་ཞིག་གི། ད་མ་ནི་རེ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 ་མ་ནི་ཅི་ཟེར་ཏེ་མ་ནི་ཁྱོད་ར་ཟེར་ཏེ་ཁོང་ཤེས་རབ་སྙིང་པོ་སྟོན་མ་ཤེས་པ་རེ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 ་ཅི་ཟེར་ཏེ་མིག་མེད། སྣ་མེད། མིག་མེད། རྣམ་ཅོག་མེད། སྣ་ཁུང་མེད། ལྕེ་མེད། ལུས་མེད། ཅི་བྱ་ཟེར་ཏེ་ཁྱོད་ར་མ་ནི་རེ་རེ་བྱེད་དུས་ཟེར་དགོས་ཤེས་ཤིག་ཅང་རག་མེད། མགོ་མེད་ཟེར་དང་དེ་ནི་མགོ་མེད་ཟེར་ན་ཁོ་ཚང་མ་མེད་མཁན་གྱུར་ཏེ་ན་ཟེར་ཏེ་དེ་ཟུག་ཟེར་ཀ་རག་ཟེར་ཏེ་སྐུ་མདུན་ནས་དེ་བོ་གསུངས་ར། དེ་བོ་རྒྱུ་མཚན་པོ་དེ་ཟུག་ཞིག་མ་ནོག་ཟེར་ཏེ་ཁོ་མགོ་མེད་ཟེར་ན་ཁོ་མིག་དང་སྣ་དང་སྣ་ལྕེ་ཚང་མ་མེད་དེ་ད་ཡིན་ནོག་པ། ཡིན་ཅེ་རང་ད་ཡིན་ནོག་ག་ལ། དེ་ཤེས་རབ་སྙིང་པོའི་ནང་མིག་མེད། སྣ་མེད། སྣ་མེད། ལྕེ་མེད་ཟེར་རེ་རེ་ནས་ཟེར་དགོས་ཤེས་རྒྱུ་མཚན་ཁོ་རྟེན་རྟོག་གཞིའི་ཆོས་ཅན་གྱི་ངོས་ནས་ཁོ་བསམ་བློ་བཏང་སྟངས་ངོས་ནས་ཁྱད་པར་ཡོད་དེ་ན་ང་དང་། འོ་ད་ཅ་ལག་ཨི་ཟུག་ཞིག་ག་ནི་མེད། དཔེར་ན་ང་དང་མཐོང་བྱེད་ཅན་ནི་ཨ་ཟུག་ཅ་ལག་ཚང་མའི་ཀ་ར་སྟོང་པ་ཉིད་ཀྱི་རང་ངོས་ནས་གྲུབ་པ་མ་ནོག་ཟེར་ན་འགྲིག་ཟེར་ནོག་པ། ཡང་ང་དང་དེ་མ་ཟད་ཁོ་མཐོང་བྱེད་ཅན་ནི་ཅ་ལག་ཚང་མའང་རང་ངོས་ནས་གྲུབ་པ་མ་ནོག། དེ་ན་ཙོགས་རྣམ་ཅོག་ནི་ཚོར་བྱེད་ཅན་པོ་ཚང་མའང་རང་ངོས་ནས་གྲུབ་པ་མ་ནོག་ཧེ། དེ་ན་ཙོགས་དྲི་མ་སྣོམ་བྱེད་ཅན་ནའང་རང་ངོས་ནས་གྲུབ་པ་མ་ནོག་ཧེ་ཟེར་ཏོ། དེ་ཁོ་རེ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 ་ཟེར་ཤེས་ས་ཁོ་རྒྱུ་མཚན་ཡོད་དེ་ནོག་མ་ནི། ཁོ་ཆོས་ཐམས་ཅད་རང་བཞིན་གྱིས་མ་གྲུབ་པ་ཟེར་ན་ཆོས་ཐམས་ཅད་མེད་དོ་ཟེར་བཏང་ན། དེ་གཅིག་པོས་ཁོ་ང་དང་ཨ་ཟུག་ཆ་མ་ནོག། དེ་གཅིག་པོ་ཟེར་ན་ཅི་ད་ཁོ་དེ་ན་ཚང་མ་བསྡུས་ཏེ་ནོག་པ། དེ་ཙམ་གྱིས་ཁོ་འགྲིག་ག་མེད་ཀྱག་ལ། སྐྱོད་པ་ས་ན་ཁོ་རེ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 ་མོལ་དགོས་ཤེས་པོ་ཁོ་ང་དང་མྱོང་བ་དང་ཅི་ཚང་མའི་ཐོག་དེ་ཁྱད་པར་ཆེན་མོ་ཡོད་པ་ས་ན་དེ་ཕེ་དེ་ན་ང་དང་འོ་ད་གཟུགས་མེད་ཚོར་བ་མེད་ཟེར་ཏེ་དེ་འོ་ཞུ་དང་ད་མེད་མེད་ཟེར་མཁན་པོ་ད་ཅི་ཞུ་མཁན་ཙོགས་རང་དབང་གིས་མེད། རང་ངོས་ནས་མ་གྲུབ་པ་མེད། རང་ངོས་ནས་གྲུབ་པ་མེད། དོན་དམ་པར་གྲུབ་པ་མེད། སུ་གང་ལ་མ་བརྟེན་པར་གྲུབ་པ་ཞིག་མེད་ཟེར་ཏེ་དེ་འོ་གསུངས་ཟེར་ནོག། སྐྱོད་པ་ད་མདོར་ན་དེ་རིང་དེ་ཀ་ང་དང་གཙོ་བོ་དེ་ཅི་ཞུ་ཟེར་ན་ཤཱ་རིའི་བུ་ཞུ་ཟེར་འཕགས་པ་སྤྱན་རས་གཟིགས་ཀྱིས་དེ་ནི་སྒོམ་ལམ་གྱི་སྐབས་སུ་དེ་ནི་ཉམས་སུ་ལེན་སྟངས་དུ་ཅི་ན་ཞུ་ན་སྒོམ་ལམ་གྱི་སྐབས་སུ་གཙོ་བོ་དེ་ནི་ཡུལ་ཅན་དེ་ནི་སྟོང་ཉིད་མངོན་སུམ་དུ་རྟོགས་པའི་ཡེ་ཤེས། ཡེ་ཤེས་ཀྱིས་སྟོང་པ་ཉིད་གཟིགས་ཡ་ཅིག་དང་མཉམ་པོ་དེ་གཟིགས་པའི་ངོ་དེ་ན་གཟིགས་པའི་ངོ་དེ་ན་དེ་ནི་གཟུགས་དང་ཚོར་བ་འདུ་ཤེས་འདུ་བྱེད་དེ་ཟུག་ཚང་མ་ཅང་གང་མེད་ཀྱག། དེ་གཟིགས་པའི་གཟིགས་ངོ་དེ་ལ་སྲིད་སྟོང་པ་ཉིད་སྟོང་སང་གི་རྣམ་པ་ཙམ་ཅིག་མ་གཏོགས་པའི་སྟོང་སང་གི་རྣམ་པ་ཅན་དེ་ནི་གནས་ལུགས་མཐར་ཐུག་ཙམ་མ་གཏོགས་པའི་གཞན་གཟུགས་ལ་སོགས་པ་འདུ་བྱེད་ཀྱི་ཀུན་རྫོབ་པའི་ཆོས་ཅང་གང་མེད་ཀྱག་གསུངས་ཏེ་ན། གལ་ཏེ་དེ་སྟོང་ཉིད་གཟིགས་པའི་གཟིགས་ངོ་ལ་ཀུན་རྫོབ་པའི་ཆོས་ལ་སོགས་པ་ཡོད་ན་ཀུན་རྫོབ་པའི་ཆོས་ལ་སོགས་པ་དེ་དག་དོན་དམ་པར་གྲུབ་པ་ཡང་ན་བདེན་པར་གྲུབ་པ་ཞིག་ཆགས་ནོག། དེ་ཕར་ཚུར་ཡོང་ཅེས་མེད་ཀྱག་གསུངས་ཏེ་ན། སྒོམ་ལམ་གྱི་སྐབས་སུ་ཉམས་སུ་ལེན་སྟངས་གཙོ་བོ་དེ་དེ་འོ་ནོག། འོ་དེ་སྐྱོད་པ་ས་ན་སྒོམ་ལམ་གྱི་སྐབས་སུ་གཟུགས་སྟོང་པ་ཉིད་ལ་གཟུགས་མེད་ཞུ་ན་སྟོང་པ་ཉིད་གཟིགས་པའི་ཡེ་ཤེས་དེ་གིས་སྟོང་པ་ཉིད་གཟིགས་པའི་གཟིགས་ངོར་བལྟས་ན་གཟུགས་མེད་ཀྱག། དེ་ནས་ཚོར་བ་མེད་ཀྱག། འདུ་ཤེས་མེད། འདུ་བྱེད་མེད། རྣམ་པར་ཤེས་པ་མེད། དེ་ན་ཙོགས་ས་མིག་གི་སྟེང་གི་ཆོས་ཉིད་གནས་ལུགས་གཟིགས་པའི་གཟིགས་ངོར་བལྟས་ན་མིག་འང་མེད། རྣ་བའང་མེད། སྣ་མེད། ལྕེ་མེད་ཟེར་ཏེ་ད་རིམ་པས་ཆོས་སུ་ཡོད་ན། འོ་དེ་འོ་ནོག་ག་ལ། མདོར་ན་དེ་རིང་ངས་ཞུ་ཅེས་པོ་མིག་གི་ཁམས་མེད་པ་ནས་ཡིད་ཀྱི་ཁམས་མེད། ཡིད་ཀྱི་རྣམ་པར་ཤེས་པའི་ཁམས་ཀྱི་བར་དུ་ཡང་མེད་དོ་ཞུ་འོན་ཚགས་པ་འོ་ཟུག་ཞིག་ཡིན། ཐུགས་རྗེ་ཆེ། ད་དེ་དང་འབྲེལ་ལོ་དོན་ནི་དྲི་བ་ཡོད་ན་ཉིན་ཞིག་ག་ས་ལ་མཛད། ངས་ཞུ་ཅེས་ཤིག་པའི་ཀ་པུ་ར་ཟུག་ཆ་མ་ནོག་ག་ལ། ངས་བསམ་མཁན་ཚང་མའང་ཞུ་ཐུབ་ཅེས་ཁག་པོ་ནོག། དེ་ནི་ཡི་བརྗོད་བྱ་ལྡུ་མང་ཡི་ནང་ལོ་ངས་དེ་རིང་ཡིན་ན་ཊའིམ་སྐར་མ་20་20་ཐལ་ཅིག་ག་ན་དེ་བརྗོད་བྱ་ཚང་མའང་ཡིན་ན་བསྡུས་ཏེ་ཞུ་ཉན་ན་མ་ནོག་ག་ལ། ཁོ་ཡང་ཡིན་ན་ཐེ་ཚོམ་རྣམ་རྟོག་དྲི་བ་ཡོད་ན་དྲི་བ་ས་ལ་མཛད། དེ་ནི་ང་དང་དྲི་བའི་ཀ་ཡང་ང་དང་ཨ་ཟུག་གོ་དེ་དང་འབྲེལ་ལོ་དོན་ནི་ཁོ་ཙམ་ཅིག་ང་དང་ཨ་ཟུག་གོ་ཧ་གོ་གོ་ཤེས་ན་དེ་ཡམ་ཅིག་ང་དང་ཡོང་ཅེས་ཟེར་ན་ཁྱད་ཡོང་ཅེས་ནོག་བསམ་མ་རོགས། དེ་ནི་ཚང་མ་ལ་ཐུགས་རྗེ་ཆེ། དེ་རིང་མཚམས་པོ་ཞུ་ཤིན།